ນາຄັນຈິ N4 ເນາະ ອິນເຕີເນັດໂຕເດ ຊິຣາເບມາສ ກໍຄືຕວດສອບໂດຍໃຊ້ອິນເຕີເນັດເນາະ ຫຼື ຄົ້ນຫາກໍໄດ້ ຊິຣາເບມາສ ຕວດສອບເນາະ ໃຊ້ຄັນຈິຕົວໄຫນ? ອ່ານທີ່ຖືກຕ້ອງກໍຄືຂໍ້ 4 ເນາະ. ສ່ວນຂໍ້ທີ 1 ເນີ້ຍກໍຄື ເຄ ເນາະ ເຄຊັງ ກໍຄືການຄຳນວນ. ຂໍ້ 2 ກໍຄື ອີມາສ ພູດນັ້ນເອງ ແຕ່ວ່າປົກກະຕິເຂົາຈະໃຊ້ຄັນຈິຕົວນີ້ເນາະ. ແລ້ວກໍຂໍ້ 3 ຍັກຄຸ ກໍກ່ຽວກັບການແປ. ຕໍ່ໄປ ເຊັນຊູວະ 20 時間も残業をしました. ອາທິດທີ່ແລ້ວເນີ້ຍ ທຳ OT ເນາະ ທຳງານລ່ວງເວລາເນີ້ຍ ໄປເຖິງ 20 ຊົ່ວໂມງເລີຍທີດຽວ. ຊັງກຽວ ງານລ່ວງເວລາ ຫຼືວ່າ OT ເນີ້ຍ ໃຊ້ຄັນຈິຕົວໄຫນ? ຄຳຕອບກໍຄືຂໍ້ທີ 2 ນັ້ນເອງ. ຄັນຈິຕົວດ້ານໜ້ານີ້ເນາະ ກໍຄືເຫຼືອ ໂນໂຄລຸ ເນາະ ເຫຼືອໄວ້. ສ່ວນດ້ານຫຼັງເນາະ ຈະກ່ຽວກັບງານ ຫຼືວ່າທຸລະກິດເນາະ. ເອກຽວ ຄືການດຳເນີນທຸລະກິດເນາະ ການເປີດຮ້ານ. ແລ້ວກໍຂໍ້ 3 ຕົວແລກເນາະ ຄື ອາໄຊ ຕື່ນ ຕື່ນເຂີນ ອະໄລເງຍ. ຕໍ່ໄປ 何時頃帰るか教えてください. ຈະກັບບ້ານປະມານກີ່ໂມງ ຊ່ວຍບອກໜ່ອຍ. ໄຄລຸ ເນາະ ກັບບ້ານ ໃຊ້ຄັນຈິຕົວໄຫນ? ຄຳຕອບກໍຄືຂໍ້ທີ 3 ເນາະ. ສ່ວນຂໍ້ແລກອັນນີ້ຍາກໜ່ອຍເນາະ ກໍຄື ຊິນ ເນາະ ຊິນນິວ ບຸກລຸກ ລຸກລານ ກໍອາດຈະໄມ່ຄຸ້ນເນາະ ເປັນສັບຍາກ. ສ່ວນຂໍ້ 2 ໂຕ ໂຊຈິ ກໍຄືທຳຄວາມສະອາດເນາະ. ແລະກໍຂໍ້ 4 ເນາະ ຊິນ ຊິນໂງ ກໍຄືສັນຍານໄຟຈະລາຈອນນັ້ນເອງ.